ପୂର୍ଣ୍ଣ ଭାବରେ କରେ। बार बार एडजस्ट करिया पड़े। आसो आसो जनगणमनाधिनायक जय हे भारत भाग्य विधाता। पंजाब सिंधु गुजरात मराठा द्राविड़ उत्कल बंग विंध्य हिमाचल यमुना गंगा उच्छल जलधि तरंगा। तब शुभ नामे जागे तब शुभ आशीष मांगे गाए तब जय गाथा। जनगण मंगलदायक जय हे भारत भाग्य विधाता। जय हे जय हे जय हे जय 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 हे। भारत माता की जय। भारत माता की जय। भारत माता की जय। नेताजी सुभाष चंद्र बोस की जय। नेताजी सुभाष चंद्र बोस की जय। नेताजी सुभाष चंद्र बोस की जय। महात्मा गांधी जी की जय। महात्मा गांधी जी की जय। महात्मा गांधी जी की जय। लाल बहादुर शास्त्री की जय। लाल बहादुर शास्त्री की जय। लाल बहादुर शास्त्री की जय। वंदे मातरम। वंदे मातरम। वंदे मातरम। I am Josa. First of all, I wish you to all a very happy Independence Day. Today is 15 August and we are celebrating 79 Independence Day of our country. On 15 August 1947, India got freedom from the British rule. This day remains as the sacrifices of our great Indian freedom fighters, whose efforts gave us independence. Great freedom fighters like Mahatma Gandhi, Subhash Chandra Bose, Bhagat Singh and others fought for the independence of India. We must respect them. Our country freedom fighters. Let us all of together and make our country the best country of the world. We should feel proud to be an Indian. Jai Hind, Jai Bharat. ଆଜି ଏପରି ପବିତ୍ର ସ୍ୱାଧୀନତା ଦିବସରେ ମୁଁ କିଛି କହିବାକୁ ଚାହୁଁଛି। ଯଦି ମୁଁ ଏହାର ଇତିହାସ କହିବାକୁ ଯାଉଅଛି, ବହୁ ବର୍ଷ ପୂର୍ବେ ଆମ ଦେଶର ଏକ ଅଭାବ ଶତ୍ରୁମାନେ ଆମ ଦେଶକୁ କବ୍ଜା କରି ନେଲେ। 1757 ପଳାସି ଯୁଦ୍ଧରେ 1764 ବକ୍ସର ଯୁଦ୍ଧ ପରେ ଆମ ମାତା ଛିନ୍ନାଭସ୍ତା ହୋଇଗଲେ। ଭାରତବାସୀମାନେ ସିରାଜଉଦ୍ଦୌଲାଠାରୁ ଆରମ୍ଭ କରି ଟିପୁ ସୁଲତାନ, ଜୟରାଜଗୁରୁଙ୍କ ଠାରୁ ଆରମ୍ଭ କରି ଲକ୍ଷ୍ମଣ ନାୟକ ପର୍ଯ୍ୟନ୍ତ ଦେଶ ପାଇଁ ଆମ ପ୍ରାଣବଳି ଦେବାକୁ ଆଗେଇ ଆସିଲେ। ଶତସ୍ରହସ୍ର ନରନାରୀ, ଯୁବ ଯୁବତୀ, ଛାତ୍ରଛାତ୍ରୀ, ସନ୍ନ୍ୟାସୀ ଭାରତର ସ୍ୱାଧୀନତା ଲାଗି ବଜ୍ର ସଂକଳ୍ପ ନେଲେ। ସେମାନେ ଚାହୁଁଥିଲେ ରକ୍ତ ବଦଳରେ ମୁକ୍ତି ଓ ବୟୋଧନ୍ତ ବଦଳରେ ସ୍ୱାଧୀନତା। ପିଲାମାନେ କହିବାର ଆବଶ୍ୟକତା ନାହିଁ ଯେ ଆଜି ହେଉଛି ଆମ ପାଇଁ ଏକ ଗର୍ବ ଓ ଗୌରବର ଦିବସ। 1947 ମସିହାର ଠିକ୍ ଆଜି ଦିନରେ ଆମର ଏକ ପୁଣ୍ୟ ଜନ୍ମଭୂମି ଭାରତ ମୁକ୍ତିଲାଭ କରିଥିଲା। ନିର୍ଦ୍ଦୟ ନିର୍ମମ ଇତିହାସରେ ଇଂରେଜ ଶାସନ ପଞ୍ଜରୁ ଏକାଠି ଗୋଟିଏ କଥାକୁ ଆମକୁ ସବୁବେଳେ ମନେ ରଖିବାକୁ ହେବ ଯେ ଯେଉଁ ସ୍ୱାଧୀନତା ଆମେ ସ୍ୱାଧୀନତା ଲାଭ କରିବା କଲେ ସେହି ସ୍ୱାଧୀନତା ଆମକୁ ସହଜରେ ମିଳିନାହିଁ।
ଜାତି ଧର୍ମ ବର୍ଣ୍ଣ ନିର୍ବିଶେଷରେ ହଜାର ହଜାର ଲୋକ ନିଜ ଆତ୍ମବଳିଦାନ ପ୍ରତିବଦଳରେ ଆମ ଦେଶ ପାଇଁ ସ୍ୱାଧୀନତା ଆଣିଛନ୍ତି। ହଜାର ହଜାର ଲୋକଙ୍କ ଜୀବନ ବିପଦରେ ପଡ଼ିଛି ଅବରୋଧ କାରାଗାର ଚାରିକାନ୍ଥ ଭିତରେ। କିଛି ସଂଗ୍ରାମୀ ହସି ହସି ହାତୀଗୁଣ୍ଡରେ ଚଢ଼ିଛନ୍ତି। ଏ ଦେଶର ଜୀବନରେ ଉଦ୍ଧାର ନିମନ୍ତେ ମୋର କହିବାର ଅର୍ଥ ହେଲା, ଏମିତି ବହୁ କଷ୍ଟରେ ଲାଭ କରିଥିବା ସ୍ୱାଧୀନତାର ମୂଲ୍ୟକୁ ଆମେ ପ୍ରତ୍ୟେକ ଓଡ଼ିଆ ଗମ କରିବା ଉଚିତ। ଆମେ ଭୁଲିଯିବା ଅନୁଚିତ ଯେ ଏ ଦେଶକୁ ଉଚିତ ସମୟ ଦେବା ସହ ମାତୃକାର ବିକାଶ ନିମନ୍ତେ ଯତ୍ ପରମାସ୍ତି ଚେଷ୍ଟା କରିବା ଆମ ସମସ୍ତଙ୍କର ପରମ କର୍ତ୍ତବ୍ୟ ଅଟେ। ଶିକ୍ଷିତ ଓ ସଚେତନ ନାଗରିକ ହିସାବରେ ନିଜ ଦେଶର ବିକାଶ ଲାଗି ପ୍ରତ୍ୟେକ ନାଗରିକ ବୌଦ୍ଧ ପରିକର ହେବା ଏକାନ୍ତ ବାଞ୍ଛନୀୟ। ଆଜିର ଏ ପୁଣ୍ୟ ଦିବସ ପ୍ରତ୍ୟେକ ବ୍ୟକ୍ତିଙ୍କ ଚେତନା ଉଦ୍ବୁଦ୍ଧ କରୁ। ଏତିକି କହି ମୁଁ ମୋ ବକ୍ତବ୍ୟ ଜାଣିନି। ମୋର ଛୋଟ ବଡ଼ ସାନ ଭାଇ ଓ ଭଉଣୀମାନେ ଓ ମୋର ସହପାଠୀଗଣ, ଆଜି ହେଉଛି ଅଗଷ୍ଟ 15 ତାରିଖ, ଆମ ଦେଶର 79ତମ ସ୍ୱାଧୀନତା ଦିବସ। ସ୍ୱାଧୀନତା ହେଉଛି ମାନବର ଜନ୍ମଗତ ଅଧିକାର, କିନ୍ତୁ ଭାରତ ଅନେକ ବର୍ଷ ଧରି ଏହି ସ୍ୱାଧୀନତାକୁ ହରାଇ ସ୍ୱାଧୀନତା ସଂଗ୍ରାମୀମାନଙ୍କ ଅବଦାନ ରହିଛି। ସୁଭାଷ ଚନ୍ଦ୍ର ବୋଷ, ବାଜି ରାଉତ, ରାଣୀ ଲକ୍ଷ୍ମୀବାଇ, ମହାତ୍ମା ଗାନ୍ଧୀ ଏପରି ଅନେକ ବୀରପୁତ୍ରମାନେ ଥିଲେ ଯେଉଁମାନେ ନିଜ ଜୀବନକୁ ଖାତିର ନ କରି ଦେଶ ପାଇଁ ଲଢ଼େଇ କରିଥିଲେ। ତାଙ୍କ ଏହି ଅବଦାନ ଫଳରେ ହିଁ ଆଜି ଆମେ ସ୍ୱାଧୀନ ହାସଲ କରିପାରୁଛୁ। ଏହି ଭାଷଣ କେବଳ କଥା ନୁହେଁ, ଏହା ଆମର ହୃଦୟର ଭାବନା। ଆମେ ମଧ୍ୟ ତ ଏହି ଦେଶର ଏକ ଅଂଶ। ଦେଶର ବିକାଶ ପାଇଁ ଅନ୍ୟ ମଣିଷ କ'ଣ କରୁଛନ୍ତି ତାହା ଦେଖିବା ପୂର୍ବରୁ ନିଜେ କ'ଣ କରୁଛୁ ତାହା ଦେଖିବା ଦରକାର। ଅନ୍ତରରୁ କହୁଛି, ମୁଁ ଗର୍ବ ଅନୁଭବ କରେ ଯେ ମୁଁ ଜଣେ ଭାରତୀୟ। ଆପଣମାନେ ମଧ୍ୟ ଏହି ଗର୍ବକୁ ଅନୁଭବ। Good morning, honorable present here, respected teachers and my dear friends. Today we are going to celebrate our Independence Day. It is the 79th Independence Day of our country. On 15th August 1947, we celebrate our Independence Day. Almost after 200 years, we got freedom. Today, this is not a date in the calendar. It is a reminder for all the millions of Indians that who dreamed for a free nation. Today we are celebrating our Independence Day. On 15th August 1947, India became free after so many years. Our freedom fighters worked very hard and gave their lives to make us live in a free country. We should always remember the sacrifice. Independence means we can live in a free country and make our own choices, but it also means that we should respect our country, be honest to it, and help each other to make our country feel proud. All Indians should always respect the country because it has given it a lot of freedom, and all our freedom fighters have also fought a lot and gave their lives to make us live in a free country. Independence also celebrate this auspicious day to remember all our freedom fighters' sacrifice and also to make our country feel proud. Together we can build a great future for our country. Today we are going to celebrate the sacrifices of our freedom fighters and the soldiers who died to give us the freedom that we are enjoying today. But the question is, are we actually independent? Independent does not mean to host a flag on the Independence Day and then to forget it. It actually means to be free from fears, discrimination and prejudice that we are actually facing. Can we truly say that all the farmers of our nation are living correctly? Not giving free foods to everyone doesn't mean independence. Independence means that everyone should get food, homes, and are women still free to move at night, or are our soldiers getting enough for their work? The way our freedom fighters and our martyrs sacrifice their life, blood, sweat and their sleep for our freedom, it is not worth it.
वन्दे उत्कलजननी तूतकरोधि योगशरीरा तारसमारसशोभिततीरा सुव्रतत्रिगुणशिखरशरीरा जननी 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 वन्दे उत्कलजननी वन्दे उत्कलजननी घन घन वन भूमिराजिताङ्गे निर्मलसज्जिताङ्गे करकरमुखरितचारुविहङ्गे जननी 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 वन्दे उत्कलजननी सुन्दर सारि शोभितक्षेत्र ज्ञान विज्ञान प्रदर्शित नेत्र जोगी ऋषिगण उठज पवित्र जननी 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 वन्दे उत्कलजननी सुन्दर वन्दित वन्दित वेश चारुकला शोभित देश पुण्यतीर्थ जय पुण्य प्रदेश जननी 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 वन्दे उत्कलजननी वन्दे उत्कलजननी तुही जन्म भूमि पवित्र भारत भूमि तुहर संतन में अटू सरवे तुलसी चरण सेवा पाई मन प्राण देवा गाइबा तो हर नाम आनंद रवे तू आनंदी होइबा सुखी कांदिबा दुख रे तोर होइण दुखी तू आनंदी होइबा सुखी कांदिबा दुख रे तोर होइण दुखी धन्य महिमा तोहर नाही तार पटान्तर मस्तकरे हिमालय पर्वत वर दुई पारु से जलधि ब्रह्मपुत्र सिन्धु नदी चरण रे विराजित महासागर विन्ध्यगिरि वरकटीरे गंगादि केते नदी शोभे आमे ए देशर छात्र शक्ति आमे ए देशर राष्ट्र शक्ति ज्ञान मसाल आमे चरित्र ढाल आमे एकतर अभिव्यक्ति आमे ए देशर छात्र शक्ति आमे ए देशर राष्ट्र शक्ति आमे ए देशर छात्र शक्ति आमे ए देशर राष्ट्र शक्ति ए देश नौका नाविक आमे ए माटी मार सेवक आमे देश नौका नाविक आमे ए माटी मार सेवक आमे आसु जेते बाधा विपद घोर चारिबु आगेई पथे आमर आमे कारे डरिबुनि ए जीवने हारिबुनि आमे कारे डरिबुनि ए जीवने हारिबुनि विजयर विजयन्ती आमे ए देशर छात्र शक्ति आमे ए देशर राष्ट्र शक्ति आमे ए देशर छात्र शक्ति आमे ए देशर राष्ट्र शक्ति आमे भरिछि नुआ सपन बढिबु ए देश भरि जतन आखिरे भरिछि नुआ सपन बढिबु
ପ୍ରାଚୀର ଜୀର୍ଣ୍ଣ ଦୁଆରେ ବସି ଦୁର୍ଗମଗିରି ଦୁର୍ଗ ପ୍ରାଚୀର ଜୀର୍ଣ୍ଣ ଦୁଆରେ ବସି ଡାକେ ତାନ୍ତ୍ରିକ ମନ୍ତ୍ର ସାଧನೆ ଜାଗ୍ରତ ପୁରବାସୀ ଡାକେ ତାନ୍ତ୍ରିକ ମନ୍ତ୍ର ସାଧନେ ଜାଗ୍ରତ ପୁରବାସୀ ପୃଥିବୀ ଦାରି ବାରବାଟୀ ମଳ ଉଠ ଉଠ ଚଞ୍ଚଳ ଖୋରଦାର ଶତ ସରଦାର ଶିର କର ଉନ୍ନତ ତାର ଖୋରଦାର ଶତ ସରଦାର ଶିର କର ଉନ୍ନତି ତାର ଉଠ କଙ୍କାଳ ଛିଡୁ ଶୃଙ୍ଖଳ ଉଠ କଙ୍କାଳ ଛିଡୁ ଶୃଙ୍ଖଳ ଜାଗ ଦୁର୍ବଳ ଆଜି ଉଠୁଗତ ଗୌରବ ହୃତ ଗୌରବ ମୃତ ଗୌରବ ରାଜି ଉଠୁଗତ ଗୌରବ ହୃତ ଗୌରବ ମୃତ ଗୌରବ ରାଜି মেঘা সনতল মন্দ্র নিনাদ বাজে ফুল ঝর বুকে মেঘা সনতল মন্দ্র নিনাদ বাজে ফুল ঝর বুকে রাই বণিয়ার রণ সঙ্গীত গঞ্জম পথে ডাকে রাই বণিয়ার রণ সঙ্গীত গঞ্জম পথে ডাকে সিম্বু মকরে মর দুয়ারে বিশাখা পাটনা চাহি সন্তান মুখে সমসান বুকে প্রাণ সংকেত নাহি সন্তান মুখে সমসান বুকে প্রাণ সংকেত নাহি উঠ দুর্বল জাগ কঙ্কাল উঠ দুর্বল জাগ কঙ্কাল ছিড়ু শৃঙ্খল আজি উঠুগত গৌরব হৃত গৌরব মৃত গৌরব রাজি উঠুগত গৌরব হৃত গৌরব মৃত গৌরব রাজি বেড়া নাহি কঙ্কাল টেক চঞ্চল মথা বেড়া নাহি কঙ্কাল টেক চঞ্চল মথা বিদারি উপর নির্মল তব পিঞ্জন উঠু ব্যথা বেড়া নাহি কঙ্কাল টেক চঞ্চল মথা বিদারি উপর নির্মল তব পিঞ্জন উঠু ব্যথা বাজি উঠুবার মরণ বিজয়ী বংশী সে বুক তলে বাজি উঠুবার মরণ বিজয়ী বংশী সে বুক তলে ধৈর্য ঢিজটা জুট কম্পাই উঠ দুর্বল উঠ কঙ্কাল উঠ দুর্বল জাগ কঙ্কাল আজি উঠগত গৌরব হৃত গৌরব মৃত গৌরব রাজি উঠগত গৌরব হৃত গৌরব মৃত গৌরব এই দেশ এই মাটি মমতাময়ী মাটি সেবারে তার জীবন দেবা সেবারে তার জীবন দেবা রখিবা তার নাটি এই দেশ এই মাটি মমতাময়ী মাটি সুজলা সুফল শস্য শ্যামলা সুজলা সুফল শস্য শ্যামলা আময়ে জন্ম মাটি এই দেশ এই মাটি মমতাময়ী মাটি এই দেশ এই মাটি মমতাময়ী মাটি চিরমলয় যার পবন চির সবুজ যার কানন চিরমলয় যার পবন চির সবুজ যার কানন সাগর যাহার রত্ন ভণ্ডার সাগর যাহার রত্ন ভণ্ডার কোটি রত্ন দিয়ে এটি এই দেশ এই মাটি মমতাময়ী মাটি এই দেশ এই মাটি ଆଜିର ଏହି ସ୍ୱାଧୀନତା ଦିବସରେ ଅବସରରେ ସବୁ ପିଲାମାନେ ସବୁ ଉପସ୍ଥିତ ଅଛନ୍ତି ଏବଂ ତାଙ୍କର ଟିଚରମାନେ ଉପସ୍ଥିତ ଅଛନ୍ତି ସମସ୍ତେ ବହୁ ପରିଶ୍ରମ କରି ଏଭଳି ଗୋଟେ ସୁନ୍ଦର କାର୍ଯ୍ୟକ୍ରମ କରିଥିବାରୁ ସମସ୍ତଙ୍କୁ ମୁଁ ଧନ୍ୟବାଦ ଅର୍ପଣ କରୁଛି ଭବିଷ୍ୟତରେ ଆଗାମୀ ଦିନରେ ଏବଂ ଭବିଷ୍ୟତରେ ସମସ୍ତେ ଏଇଭଳି ନିଜ ଚେଷ୍ଟା କର ଯେଉଁମାନେ ସବୁ ଆଜି ଗୀତ ବୋଲିଲେ ଯେଉଁ ଭାଷଣ ଦେଲେ ସବୁ ଡିବେଟ୍ କମ୍ପିଟିସନ୍ ଭାଗ ନେଲେ ଆତ୍ମବିଶ୍ୱାସ ରଖିଲେ ନିଶ୍ଚିତ ଭବିଷ୍ୟତରେ ନିଜେ ସବୁ ଜିନିଷ କରିପାରିବ ଏବଂ ଅନ୍ୟ ସାମ୍ନାରେ ନିଜେ ଯଦି ଅଭ୍ୟାସ କରିବ ତାକୁ ଆହୁରି ସୁନ୍ଦର ଭାବେ କରିପାରିବ ଆଜିର ଏହାକୁ ଧନ୍ୟବାଦ ପ୍ରଦାନ କରୁଛି ବିଶେଷତଃ ଗୋଟେ ସୁନ୍ଦର ଆୟୋଜନ କରୁଥିବାରୁ ସମସ୍ତଙ୍କୁ କରତାଳି ଦେଇକରି ତାକୁ ସ୍ୱାଗତ କରୁଛି।